হাই ষ্টুডেণ্টছ ৱেলকম টু টুডে ক্লাছ আজি আমি এক লক্ষ পৰ্যন্ত সংখ্যা পৰচয় গণিত পঢ়িবা গণিতৰে মোট অংকংখ্যা হ'ল দহ ত'লে সেই দহটি অংক ৰ কণ কণ এক দুই তিনি চাৰি পাঁচ ছাত আঠ নংকানেই সংখ্যা গঠিত হু তাৰ সংখ্যাটা কেতিয়া গঠিত হু অ সংখ্যা গঠন কৰিবা যেমি বাৰ ତାହେଲେ ବାରରେ କେଉଁ କେଉଁ ଅଙ୍କ ରହିଲା ଏକ ଆଉ ଦୁଇ ପଚାଶ ପାଞ୍ଚ ଆଉ ଶୂନ ତାମାନେ ଅଙ୍କମାନଙ୍କୁ ନେଇକି ଆମେ ସଂଖ୍ୟା ଗଢ଼ୁଛେ ଆଉ ଏଇ ସଂଖ୍ୟା ଏକ ଅଙ୍କ ବିଶିଷ୍ଟ ହୋଇପାରେ ଦୁଇ ଅଙ୍କ ବିଶିଷ୍ଟ ତିନି ଅଙ୍କ ଚାରି ଅଙ୍କ ପାଞ୍ଚ ଅଙ୍କ ଆମେ ଯେତେ ଆମ ମନ ଇଚ୍ଛା ଆମେ ତିଆରି କରିପାରିବା ତ ଏବେ ଆମେ ଏକ ଲକ୍ଷ ପର୍ଯ୍ୟନ୍ତ ସଂଖ୍ୟାମାନଙ୍କୁ ଜାଣିବା ଏକ ଦଶ ତାମାନେ କ'ଣ ଦଶ तक आम आखिपर दस एक लिखिपरिया शहे शहे हूँ दश दशक हजार आम एक हजार लिखिपर अंकने न को दस शह लिखा 100 दस बोली लिखा जदि आम को पचार थो एक हजार केहर कत शून रोज दीटा शून रोज हजार शून्य रही शहे ଦୁଇଟା ଶୂନ ଡାହାଣ ପଟୁ ଦୁଇଟା ଶୂନ ଛାଡ଼ିଦେଲେ ଆଉ କେତେ ରହିଲା ଦଶ ରହିଲା ତାହେଲେ ଆମେ ତାକୁ ଲେଖିପାରିବା ଦଶ ଶହ ସେହିପରି ଏକ ଐତ ଏକ ଐତକୁ ଅଙ୍କରେ ଲେଖାଯିବ ଏକ ଐତ ଆଉ କ'ଣ ଲେଖାଯାଇପାରିବ ଦଶ ହଜାର ଶହେ ଶହ ବା ହଜାରେ ଦଶ ଆକୁ ମଧ୍ୟ ସେମିତି ଯଦି ପଚାରିବ ଏକ ଅଇତ କେତେ ହଜାର ଏକ ଐତରେ କେତେଟା ଶୂନ ରହୁଛି ଚାରିଟା ଶୂନ ରହୁଛି ହଜାରେ କେତେଟା ଶୂନ ତିନିଟା ଶୂନ

ଏକ ଦଶ ଶହ ହଜାର ଅଇତ ଲକ୍ଷ ନୌତ କୋଟି ଏକ କୋଟିକୁ ଆମେ ଶହେ ଲକ୍ଷ ବୋଲି କହିପାରିବା ଆମର ସଂଖ୍ୟାଲେଖନ ପଦ୍ଧତି ଦୁଇ ପ୍ରକାରର ଗୋଟିଏ ହେଉଛି ଭାରତୀୟ ସଂଖ୍ୟା ଲେଖନ ପଦ୍ଧତି ଯାହାକୁ ଆମେ ଇଣ୍ଡିଆନ୍ ନମ୍ବର ସିଷ୍ଟମ୍ କହୁଛେ ଆଉ ଗୋଟିଏ ରହିଲା ଆନ୍ତର୍ଜାତିକ ସଂଖ୍ୟାଲେଖନ ପଦ୍ଧତି ଆନ୍ତର୍ଜାତିକ ସଂଖ୍ୟାଲେଖନ ପଦ୍ଧତି ଯାହାକୁ ଇଣ୍ଟରନ୍ୟାସନାଲ୍ ନମ୍ବର ସିଷ୍ଟମ୍ କୁହାଯାଉଛି তাহলে ভারতীয় সংখ্যালেখন পদ্ধতিতে কিন্তু হজার লক্ষ আোটি স্থানক দেখ আমার কমা ব্যবহার করা যাচ্ছি আন্তর্জাতিক সংখ্যা সংখ্যালেখন পদ্ধতিতে হাজার নিউত স্থান করে কম ব্যবহার করা যায় তাহলে এবার আমি পড়া ভারতীয় সংখ্যা সংখ্যালেখন পদ্ধতি সংখ্যা কেমি পড়া যায় এক দশ শহ হাজার অত হাজার অত লক্ষ নিউত কোটি ତ ଆମର କ'ଣ ଦେଇଥିଲା ହଜାରେ ଲକ୍ଷ ଆଉ କୋଟି ସ୍ଥାନକୁ ସୂଚାଇବା ପାଇଁ ଆମର କମା ଦିଆଯାଏ ତାହେଲେ ଏକ ଦଶ ଶହ ହଜାର ହଜାର ପାଖରେ କମା ରହିଲା ଅୟତ ତାପରେ ଲକ୍ଷ ଲକ୍ଷ ପାଖରେ କମା ରହିଲା ତାପରେ ନିୟୁତ କୋଟି କୋଟି ପାଖରେ କମା ଦିଆଗଲା ସେହିପରି ଆନ୍ତର୍ଜାତିକ ସଂଖ୍ୟା ଲେଖନ ପଦ୍ଧତିରେ ହଜାର ଆଉ ନିୟୁତ ସ୍ଥାନ ପରି କମା ବ୍ୟବହାର କରାଯାଏ ତାହେଲେ ଆକୁ ଆମେ କେମିତି ପଢ଼ିବା ଏକ ଦଶ ଶହ ହଜାର ଦଶ ହଜାର ଶହେ ହଜାର ନିୟୁତ ଦଶ ନିଉତ ତାହେଲେ ଆମର କାହା ପାଖରେ କମା ରହିଲା ହଜାର ପାଖରେ କମା ରହିଛି ଆଉ ନିୟୁତ ପାଖରେ ମଧ୍ୟ କମା ଦିଆଯାଇଛି କୌଣସି ଗୋଟିଏ ସଂଖ୍ୟାରେ ଯେତେବେଳେ ଆମେ ଏକେ ଯୋଗ କରିବା ତାହେଲେ ସେହି ସଂଖ୍ୟାର ଆମେ ପରବର୍ତ୍ତୀ ସଂଖ୍ୟାଟା ପାଇପାରିବା ଯଦି କୌଣସି ସଂଖ୍ୟାରୁ ଏକ ବିୟୋଗ କରିବା ତାହେଲେ ସେହି ସଂଖ୍ୟାର ଆମେ ପୂର୍ବବର୍ତ୍ତୀ ସଂଖ୍ୟାଟି ପାଇପାରିବା ଆମେ ସମସ୍ତ ସଂଖ୍ୟାମାନଙ୍କୁ ଜାଣିଲେ ଏବେ ସମସ୍ତଙ୍କର ସ୍ଥାନୀୟମାନ ଜାଣିବା ସଂଖ୍ୟାଟି ଯେଉଁ ସ୍ଥାନରେ ରହେ ତାହାକୁ ତାର ସ୍ଥାନୀୟମାନ କୁହାଯାଏ ଶୂନ ଯେକୌଣସି ସ୍ଥାନରେ ରହିଲେ ମଧ୍ୟ ତା'ର ସ୍ଥାନୀୟମାନ ଶୂ ନୁହେଁ ଗୋଟେ ସଂଖ୍ୟା ଦିଆଯାଇଛି ଚାରି ହଜାର ଦୁଇଶହ ପଇଁତିରିଶ ଯଦି ଆମେ ଦୁଇର ସ୍ଥାନୀୟମାନ ପଚାରିବା ତାହେଲେ କ'ଣ ହେବ ଦୁଇ କେଉଁ ସ୍ଥାନରେ ଅଛି ଏକ ଦଶ ଶହ ଶହ ସ୍ଥାନରେ ଅଛି ତାହେଲେ ଦୁଇର ସ୍ଥାନୀୟମାନ ହେଇଯିବ ଦୁଇଶହ ଯଦି ତା'ର ସାଙ୍ଖିକ ମାନ ପଚାରିଲା ସାଂଖ୍ୟିକ ମାନ କ'ଣ ହେବ ସେଇ ଦୁହେଁ ତାହେଲେ କୌଣସି ସଂଖ୍ୟାର ସାଂଖ୍ୟିକ ମାନ ସେହି ସଂଖ୍ୟା ହୁଏ ଆଉ ସ୍ଥାନୀୟମାନର ସେ ଯେଉଁ ସ୍ଥାନରେ ରହେ ସେହି ମାନଟାକୁ ସ୍ଥାନୀୟ ମାନ କୁହାଯାଏ ଯେମିତି ଚାରିର ସ୍ଥାନୀୟମାନ ଚାରି କେଉଁ ସ୍ଥାନରେ ଅଛି ଏକ ଦଶ ଶହ ହଜାର ତାହେଲେ ଚାରି ହଜାର ହେବ ଆଉ ଚାରିର ସାଙ୍ଖ୍ୟିକ ମାନ ଚାରି ହେବ ଯଦି ଆମକୁ ତିନିର ପଚାରିବ ତିନିର ସ୍ଥାନୀୟ ମାନ କେତେ तिन कोस घर अझ र स्थानीय तिस आउँदै साङ्ख्यिक पचारेला सही तिन हे को घर अझ एक घर 5 पाँच स्थान मान मन बा बाँच एक आउिक पाँच हे एम बृहत्तम संख्या क्षुद्रतम संख्या विषय जाँदा एक अंक विशिष्ट बृहत्तम संख्या हे आ एक अंक विशिष्ट क्षुद्रतम संख्या एक दुई अंक विशिष्ट बृहत्तम संख्या अन क्षुद्रतम संख्या दस तीन अंक विशिष्ट बृहत्तम संख्या नौश अंक विशिष्ट क्षुद्रतम संख्या शहे चार अंक विशिष्ट बृहत्तम संख्या नौ हजार नौशह अनशत क्षुद्रतम संख्या एक हजार अंक विशिष्ट बृहत्तम संख्या 190999 ক্ষুদ্রতম সংখ্যা 10000 6 অঙ্ক বিশিষ্ট বৃহত্তম সংখ্যা 999999 ক্ষুদ্রতম সংখ্যা 100000 7 অঙ্ক বিশিষ্ট বৃহত্তম 9999999 ক্ষুদ্রতম সংখ্যা 1000000 সেইপরি 8 অঙ্ক বিশিষ্ট বৃহত্তম সংখ্যা नौ कोटि अनिश्वत लक्ष विशिष्ट क्षुद्रतम संख्या एक कोटि विशिष्ट बृहत्तम संख्या अशत कोटि अशत लक्षत हजार नेशुद्रतम संख्या दस कोटि जो एक अङ्क विशिष्ट बा दुईअक विशिष्ट क्षुद्रतम संख्या बृहत्तम संख्या जान ट्री कन रहेछ जति एक अंक विशिष्ट बृहतम संख्या न कारण आम सबुठु बड अंक हौँछ न सबुठु छोट अंक हौ एक शून काहीँकै पारि कारण शून क्षुद्रतम संख्य शून लेखेर तर भ्याल्युछ रुन तर एक को कुरा दुई अंक विशिष्ट बृहत्तम संख्या अनिशत दुई अंक विशिष्ट क्षुद्रतम संख्या एक आ एक पर छोट संख्या कि शून शून्यटा छोट संख्या किन बाम पटे जति शून रह मन कि र एक निया संख्या गठन बेलामा बृहत्तम संख्या कम्बा क्षुद्रतम संख्य बाम पटे शून्य रुहे नै त संख्यार परे शून् आसिपार किन पूर्वहरू के शून र आरम्भरी शून रहे नै क्षुद्रतम संख्या दस तीन अंक विशिष्ट बृहतम संख्या भी अंक अङ्क বৃহত্তম সংখ্যাৰে সিটা ন হ'ব যেমি তিনি অংকৰে তিনিটা ন আঠ অংকৰে আঠটা ন ন অংকৰে নটা ন বুজি গল বৃহত্তম সংখ্যা ক্ষুদ্ৰতম সংখ্যাপাই ক'ৰ পৰা আমাৰ ষ্টাৰ্টেৰে তব কাৰ কাইবি শূন ৰ যিহেতু শূনৰ মান কিছু নাই তে অংক বিশিষ্ট ক্ষুদ্ৰতম সংখ্যা দি থাকিব এক লেখা হ'ব তাৰপৰা তাৰ ঠিক কম এক কম মনেকৰ তিনি অংক অঁ তিনিটো এক দুই একৰে দুইটা শূন্য দিয়া হ'ব যদি পাঁচ অংক বিশশিষ্ট ক্ষুদ্ৰতম সংখ্যা পচাৰি থাকে এক ৰ পাঁচ ৰ এক গ'লে কেতিয়া চাৰি একৰে চাৰিটা শূন্য দিব সেইপৰিক বিশিষ্ট বৃহত্তম সংখ্যাৰে সাতটা ন ৰ কিন্তু ক্ষুদ্ৰতম সংখ্যাৰে কণ হ'ব এক ৰ আ এক এক ছাই ছা শূন্য ৰব তই বৃহত্তম সংখ্যা আৰু ক্ষুদ্ৰতম সংখ্যা বিষয়ে জানি পাৰিলে আমি এইবাৰ বিভিন্ন অংক বিশিষ্ট বৃহত্তম সংখ্যা ক্ষুদ্ৰতম সংখ্যা বিষয়ে জানিলে যদি যেকোন অঙ্ক বিশিষ্ট বৃহত্তম সংখ্যায় এক যোগ করা যায় তাহলে তার পরবর্তী অঙ্ক বিশিষ্ট ক্ষুদ্রতম সংখ্যা মিল তাহলে কন্ডিশন কম কেউ যেকোন অঙ্কর বৃহত্তম সংখ্যায় যদি আমি এক যোগ করা বা এক মিশাইবা তাহলে তার পরবর্তী অঙ্ক বিশিষ্ট ক্ষুদ্রতম সংখ্যা পাইপার এবার আমি একজাম্পল দেখা এক অঙ্ক বিশিষ্ট বৃহত্তম সংখ্যা ন নদি আমি এক মিশাইবা তাহলে কম মিল দশ एक अंक विशिष्टर परवर्ती विशिष्ट क्षुद्रतम संख्या कि दुई तेमक दुई अंक विशिष्ट क्षुद्रतम संख्या मिलला से हीपरी दुई अंक विशिष्ट बृहतम संख्या अनिश्चित अनिश्चित जब एक मिसाइबा तेल आम को शे मिले हूँ तीन अंक विशिष्ट क्षुद्रतम संख्या तेल आम कौन एक मिशेले अंक विशिष्ट बृहतम संख्यार एक मिशेले से आमको न अंक विशिष्ट क्षुद्रतम संख्या मिलला তিন অঙ্ক বিশিষ্ট বৃহত্তম সংখ্যা নশ অন সে যদি আমি এক মিশাইব তাহলে আমার কত হব এক হাজার যেটা কি চারি অঙ্ক বিশিষ্ট ক্ষুদ্রতম সংখ্যা তাহলে এম জারে যে যদি আমি বিশিষ্ট বৃহত্তম সংখ্যায় এক যোগ করছে তাহলে আমি তার পরবর্তী অঙ্ক বিশিষ্ট ক্ষুদ্রতম সংখ্যা মিপারছে যেকোন অঙ্ক বিশিষ্ট ক্ষুদ্রতম সংখ্যার যদি আমি এক বিয়োগ

এব একজাম্প দেখিবা যেতিয়া দুই অংক বিশিষ্ট ক্ষুদ্ৰতম সংখ্যা হ'ল দহ দশ ৰো এক বিয়োগ কলে কেতি ন হ'ল এক অংক বিশশিষ্ট বৃহত্তম সংখ্যা সেইপৰি তিনি অংক বিশশিষ্ট ক্ষুদ্ৰতম সংখ্যা শে শেৰু এক বিয়োগ কলে অন্বত হ'লে দুই অংক বিশিষ্ট বৃহত্তম সংখ্যা চাৰি অংক বিশশিষ্ট ক্ষুদ্ৰতম সংখ্যা হ'ল এক হাজাৰ এক হাজাৰ যদি আমি এক বিয়োগ কৰা ত'লে কেতিয়া হ'ব নশ্বত जोडाकि तिन अंक विशिष्ट बृहत्तम संख्या एम विभिन्न अङ्क म विषयमा जाँदापर एम बड और सान संख्या विषयमा जाँदा केमिति आम जाँदा गोटे संख्या बड ना सान दुईटी संख्यार संख्या, संख्या जुन असमान था है थाए तार संख्या अधिक सही संख्याटी बड मनकर दुईटी संख्या आ गोटे संख्या गएर बार दुईटी संख्या होला ଅଙ୍କ ସଂଖ୍ୟା ଅସମାନ ଗୋଟେରେ ତିନିଟା ଅଙ୍କ ରହିଛି ଗୋଟେରେ ଦୁଇଟି ଅଙ୍କ ରହିଛି ତାହେଲେ ଆମର କଣ୍ଡିସନ୍ କ'ଣ କହୁଛି ଯାହାର ଅଙ୍କ ସଂଖ୍ୟା ଅଧିକ ସେହି ସଂଖ୍ୟାଟି ହେଉଛି ବଡ଼ ତାହେଲେ ଶହେ ତେଇଶରେ ଯେହେତୁ ତିନିଟା ଅଙ୍କ ଅଛି ତାହେଲେ ଏଇଟା ଅଧିକ ଅଙ୍କ ରହିଛି ତା ମାନେ ଶହେ ତେଇଶଟା ହେଉଛି ବଡ଼ ବାରଟା ହେଉଛି ସାନ ସଂଖ୍ୟା ଦୁଇଟି ସଂଖ୍ୟାର ଅଙ୍କ ସଂଖ୍ୟା ସମାନ ହେଲେ ସଂଖ୍ୟା ଦୁଇଟି ମଧ୍ୟରୁ ଯାହାର ବାମ ପାଖ ଅଙ୍କ ବଡ଼ ସେ ସଂଖ୍ୟାଟି ବଡ଼ যদি দুইটি সংখ্যার অঙ্ক সংখ্যা সান অনেকর দুইশ পঁচিশ তিনশ ছবিশ তাহলে এটি অঙ্ক এটি বিঙ্ক রা যার বাম পাখ অঙ্ক বড় সে সংখ্যাটি বড় তাহলে বামরে কণ রা ফার্স্ট দুইশ পঁচিশ রুই রয়েছে তিনশো ছবিশ রয়েছে তাহলে বড় কিনশ ছবিশর বাম অঙ্কটি বড় তাহলে এই সংখ্যাটি হি বড় হব ତାହେଲେ ତିନିଶହ ଛବିଶ ବଡ଼ ଦୁଇଶହ ପଚିଶ ହେଉଛି ସାନ ସଂଖ୍ୟା ଯଦି ସଂଖ୍ୟା ଦୁଇଟିର ବାମ ପାଖ ଅଙ୍କ ସମାନ ତେବେ ତାର ପରବର୍ତ୍ତୀ ଅଙ୍କ ଦୁଇଟିର ତୁଳନା କରି ସଂଖ୍ୟା ଦୁଇଟି ମଧ୍ୟରେ ବଡ଼ ଆଉ ସାନ ନିର୍ଣ୍ଣୟ କରିପାରିବା ମନେକର ଯଦି ରହିଛି ତିନିଶହ ପଚାଶ ଆଉ ଗୋଟେ ରହିଛି ତିନିଶହ ପଞ୍ଚସ୍ତରୀ ତାହେଲେ ବାମ ପାଖ ଅଙ୍କ तिनतिन समान अहि आउ आउटी जो अङ्क रहेछ तुलना गरिक देखि संख्याटा बड आउँटा सान त कन् आउ सात आम जाने पारे एख्याटी बड कार अचि तिन सय पचस्तरी बड होइन आउ पचास सान होइन दुईटी क्रमिक संख्या मध्य अंतर एक क्रमिक संख्या मखापाख्यावर्ती संख्याउछ तिन र ପରବର୍ତ୍ତୀ ସଂଖ୍ୟା ଚାରି ତାହେଲେ ଚାରି ଆଉ ତିନି ଭିତରେ ଅନ୍ତର କେତେ ଏକ ସେମିତି ସମସ୍ତ କ୍ରମିକ ସଂଖ୍ୟା ମଧ୍ୟରେ ଅନ୍ତର ହେଉଛି ଏକ ଦୁଇଟି ସଂଖ୍ୟା ମଧ୍ୟରେ ବଡ଼ ଆଉ ସାନ ଜାଣିବା ପାଇଁ ଆମେ ଗ୍ରେଟର ଦେନ୍ ଆଉ ସ୍ମଲର୍ ଦେନ୍ ଚିହ୍ନ ବ୍ୟବହାର କରିବା ଯେମିତି ଦଶ ଆଉ ଆଠ ବଡ଼ କିଏ ଦଶ ସେଥିପାଇଁ ଚିହ୍ନଟା ଦଶ ପଟକୁ ରହିଲା ଆଠ ଆଉ ଦଶ ମଧ୍ୟରେ ବଡ଼ କିଏ ଦଶ ସେଥିପାଇଁ ଚିହ୍ନଟା ଦଶ ପଟକୁ ରହିଛି ଏଇଟା ହେଉଛି ସ୍ମଲର୍ ଦେନ୍ ଚିହ୍ନ ଏଇଟା ହେଉଛି ଗ୍ରେଟର ଦେନ୍ ଚିହ୍ନ ସଂଖ୍ୟା ଗୁଡ଼ିକୁ ସାନରୁ ବଡ଼ କ୍ରମେ ସଜାଇ ଲେଖିବାକୁ ଉର୍ଦ୍ଧ୍ୱ କ୍ରମରେ ସଂଖ୍ୟାଲେଖନ କୁହାଯାଏ ତା'ହେଲେ ଉର୍ଦ୍ଧ୍ୱ କ୍ରମ କ'ଣ ସଂଖ୍ୟା ଗୁଡ଼ାକୁ ଆମେ ସାନରୁ ବଡ଼ କ୍ରମରେ ସଜାଇକି ଲେଖିବା ସଂଖ୍ୟା ଗୁଡ଼ିକୁ ବଡ଼ରୁ ସାନ କ୍ରମରେ ସଜାଇ ଲେଖିବାକୁ ଅଧ କ୍ରମରେ ସଂଖ୍ୟାଲେଖନ କୁହାଯାଏ ତାହେଲେ ଉର୍ଦ୍ଧକ୍ରମ ହେଉଛି ସାନରୁ ବଡ଼ କ୍ରମରେ ସଜାଇ ଲେଖାଯାଏ ଅର୍ଦ୍ଧକ୍ରମରେ ବଡ଼ରୁ ସାନ କ୍ରମରେ ସଜାଇ ଲେଖାଯାଏ ଯଦି ଆମର କୋଶ୍ଚିନ୍ ଆସିବ ଉର୍ଦ୍ଧକ୍ରମରେ ଲେଖ ଅଧ କ୍ରମରେ ଲେଖ ତାହେଲେ ଲେଖିପାରିବା ଏବେ ଆମେ ଗୋଟେ କୋଶ୍ଚିନ୍ କରିବା ଚବିଶ ହଜାର ତେୟାଅଶୀରେ ଦୁଇର ସ୍ଥାନୀୟ ମୂଲ୍ୟ ଆଉ ପ୍ରକୃତ ମୂଲ୍ୟର ଅନ୍ତରଫଳ କେତେ ତା'ହେଲେ ଚବିଶ ହଜାର ତେୟାଳିଶ ତେୟାଅଶୀ ଦୁଇର ସ୍ଥାନୀୟ ମୂଲ୍ୟ ତା'ହେଲେ ଦୁଇର ସ୍ଥାନୀୟ ମୂଲ୍ୟ ମାନେ ଦୁଇଟା ଯେଉଁ ସ୍ଥାନରେ ରହିଛି କେଉଁ ସ୍ଥାନରେ ରହିଛି ଏକ ଦଶ ଶହ ହଜାର ଅଇତ ତାହେଲେ ଦୁଇଟା ଦୁଇ ଅଇତ ହେବ ଆଉ ପ୍ରକୃତ ମୂଲ୍ୟ ପ୍ରକୃତ ମୂଲ୍ୟ ମାନେ ଦୁଇ

कम पचास अंतरफल पचास अंतरफल मैले वियोग गराह शून रु दुई जुन शून अझ दुई घर एक आसला दस पस रु एक आसला दस एगला नसला दस एगला नस दस दस रु दुई गले आठ भी न ति नै दुई रु एक पढाइ लेला एक त नानब्बे

ଏଇଟା ହେଉଛି କ'ଣ ସାତ ହଜାର ଦୁଇଶହ ସବୁଠାରୁ ବଡ଼ ସଂଖ୍ୟା ଯଦି କହିଥାନ୍ତା କ୍ଷୁଦ୍ରତମ ସଂଖ୍ୟାକୁ ଲେଖ ତା'ହେଲେ ଛୋଟ କିଏ ଶୂନ ଶୂନ ତ କେବେ ହେଲେ ବାମ ପଟେ ରହିବ ନାହିଁ ତାହେଲେ ଶୂନ କିଏ ଅଛି ଦୁଇ ତାହେଲେ ଦୁଇ ଶୂନ ଶୂନ ସାତ ଏଇଟା ହେଉଛି ସବୁଠାରୁ ଛୋଟ ସଂଖ୍ୟା ଆଉ ଏଇଟା ହେଉଛି ବଡ଼ ସଂଖ୍ୟା ନେକ୍ସଟ କୋଶ୍ଚିନ୍ ଦେଇଛି କୌଣସି ସଂଖ୍ୟାକୁ ଛଅରେ ଭାଗ କଲେ ଭାଗ ଫଳ ଆଠ ଓ ଭାଗ ଶେଷ ଦୁଇ ମିଳେ ତାହେଲେ ସଂଖ୍ୟାଟି କେତେ କୌଣସି ସଂଖ୍ୟା ମାନେ କ'ଣ ଆମର ଭାଜ୍ୟ ବାହାର କରିବା ଛଅରେ ଭାଗ କଲେ ତାହେଲେ ଆମକୁ ଭାଜକ ଦେଇଛି ଛଅ ଭାଗଫଳ କେତେ ଭାଗଫଳ ହେଉଛି ଆଠ ଆଉ ଭାଗଶେଷ ଦୁଇ ତାହେଲେ ପଚାରିଛି ସଂଖ୍ୟା କେତେ ସଂଖ୍ୟା କେତେ ମାନେ ଆମେ କ'ଣ ବାହାର କରିବା ଭାଜ୍ୟ କେତେ ରହିଛି ବାହାର କରିବା ତା'ହେଲେ ଭାଜ୍ୟ ବାହାର କରିବାର ଫର୍ମୁଲା କ'ଣ ରହିଛି ଭାଜକ ଗୁଣନ ଭାଗଫଳ ମିଶାଣ ଭାଗଶେଷ ତାହେଲେ ଭାଜକ କେତେ ଛଅ ଗୁଣନ ଭାଗଫଳ କେତେ ଆଠ ଆଉ ଭାଗଶେଷ ଦୁଇ ଛଅକୁ ଆଠରେ ଗୁଣିଲେ ଆଠଶହ ଏକ ଅଠଚାଳିଶ ମିଶାଣ ଦୁଇ ଅଠଚାଳିଶ କି ଦୁଇରେ ମିଶାଇଲେ ପଚାଶ ତାହେଲେ ସେ ସଂଖ୍ୟାଟି କେତେ ପଚାଶ जदि आम पचास को छे भागे भाग फल आठ हो भाग शेष दुई मिलशन रही चार अंक विशिष्ट बृहतम संख्याटी के चार अंक विशिष्ट बृहतम संख्या पचार बृहतम अंक किए ना चार अंक पचारे चार्टा ना जहाँ को आम कह नौ हज़ार नौश उनपस रहीशन टू रे रहीशन टू हूँ करेक्ट आंसर তাপরে দুই নম্বর কোশ্চিন রয়েছে ছ লক্ষ সাত রে ছান তাহলে স্থানীয় মান কঙ্কটা যে স্থানের থাক সেই স্থানর মানটা আমি স্থানীয় মান বলে কে তাহলে ছ কেউ স্থানের রয়েছে এক দশ শহরে অত লক্ষ ছানরে অনেক ছানীয় কে রক্ষ হব ছ আমার কো অপশন অপশন ওয়ান তাহলে ছ ଲକ୍ଷ ସାତରେ ଛଅର ସ୍ଥାନୀୟମାନ ହେଉଛି ଛଅ ଲକ୍ଷ ନେକ୍ସଟ ତିନି ନମ୍ବର କୋଶ୍ଚିନ୍ ଅଛି ସତାବନ ହଜାର ତିନିଶହ ଚାଳିଶରେ ପାଞ୍ଚର ସ୍ଥାନୀୟ ମୂଲ୍ୟ ଓ ପ୍ରକୃତ ମୂଲ୍ୟର ଅନ୍ତରଫଳ କେତେ ସ୍ଥାନୀୟ ମୂଲ୍ୟ କ'ଣ ଯେଉଁ ସ୍ଥାନରେ ରହିଛି ତାର ମାନ ପ୍ରକୃତ ମୂଲ୍ୟ ସବୁ ଅଙ୍କମାନଙ୍କର ପ୍ରକୃତ ମୂଲ୍ୟ ସେହି ସଂଖ୍ୟା ହୋଇଥାଏ ତାହେଲେ ସେମାନଙ୍କର ଅନ୍ତରଫଳ ବାହାର କରିବା ତାହେଲେ ପାଞ୍ଚର ସ୍ଥାନୀୟମାନ କେତେ କେତେ ହେବ ପାଞ୍ଚ କେଉଁ ସ୍ଥାନରେ ଅଛି এক দশ হাজাৰ অইত ত'লে পাঁচ অইত হ'ব তখিবা অইত তাৰপৰা প্ৰকৃত মূল্য কেতিয়া পাঁচৰ প্ৰকৃত মূল্য কেতিয়া হ'ব সেই পাঁচ হ'ব তাৰপৰা কোন পচাৰি অন্তৰ ফল অন্তৰ ফল মানে ক'ৰ ফেডাণ আমি ফেৰাণ কৰিব তাৰ এতিয়া শূন্য অঁ এক ঘৰে ত হ'বনি শূন্য পাঁচ যাই পাৰিবনি আমি ক' কৰিব এঘৰু এক আনিবা এঠি বি শূন্য শূন্য অঁ এই শূন্য ক'ৰ ঘৰু আছৰু আচিব ত'লে এঘৰু আমি যদি এক আনিবাহাৰি এতিয়া দহ হ'ব এঠ আনিলে এতিয়া দহ হ'ব এঠি ন হৈ যাব পুনি আমি এতিয়া দহ আনিবা এক আনিবা এক আনিলে দহ হ'ব এঘৰে ন হৈ যাব

ত'লে তিনি এঘাৰকু এক আচিব এঠি হ'ল দহ এঠি ৰ কেতি পি এক পঢ়াই এতিয়া দহ হ'ল এতিয়া আকৌ কেতিয়া ৰ'লে দহ ৰ আঠ হ'ব এতিয়া ন কু নাই এটি দুই তলে কিছু নাই দুইবি ওলাইব তাত হ'ল দুই হাজাৰ নশ অশী ক' অপশন অপশন ৱান ৰ অপশন ৱান হ'ল কৰেক আনচৰ তাহলে তে হাজার কোড়িয়ে তিন ও দুইর স্থানীয় মানর অন্তর ফল হচ্ছে দুই হাজার নশ অশি তাপরে আমি পাঁচ নম্বর কোশ্চিনা ছশ হাজার ছতিশে থাকটি ছানীয়য়োগফল কে তাহলে কতটা ছুটি ছো কেউ স্থানের অনেক সেটা আমি দেখবা এক দশ শহরে অত তাহলে ছ কেউ কেউ স্থানের অক স্থানের এক ঘরে রা তার দশ শহার আছে হাজার ঘর আছে তাহলে ছানীয় মান কে হব গোট যা হাজার ঘরে রয়েছে তারানীয় মান হচ্ছে ছ হাজার আপনি এক ঘরে অন হচ্ছে ছ আমার কোশ্চিনে বিয়োগ ফল পজাচ্ছে বিয়োগ ফল মানে ফেড়ান করা তাহলে দশ রু ছ চারি এটা এক পড়েছি আহলা ন এটি বি ଏଠି ଛଅରୁ ଏକ ଯାଇଛି ଆଉ ରହିଛି ପାଞ୍ଚ ତାହେଲେ କେତେ ହେଲା ପାଞ୍ଚ ହଜାର ନଅଶହ ଚଉରାନବେ କେଉଁ ଅପସନ୍ରେ ଅଛି ଅପସନ୍ ତିନିରେ ଅଛି ତାହେଲେ ଅପସନ୍ ତିନି ହେଉଛି କରେକ୍ଟ ଆନ୍ସର ତାପରେ ଛଅ ନମ୍ବର କୋଶ୍ଚିନ୍ କରିବା ସତାଅଶୀ ହଜାର ପାଞ୍ଚଶହ ଚଉତିରିଶରେ ସାତର ସ୍ଥାନୀୟ ମୂଲ୍ୟ ମୂଲ୍ୟ ପ୍ରକୃତ ମୂଲ୍ୟର କେତେ ଗୁଣ ଅଟେ ତାହେଲେ ଆମର କ'ଣ ଦେଇଛି ସତାଅଶୀ ହଜାର ପାଞ୍ଚଶହ ଚଉତିରିଶ স্থানীয় মূল্য প্ৰকৃত মূল্যৰ কেতিয়ে গুণ ত' প্ৰথমে আমি স্থানীয় মূল্য বাহিৰে প্ৰকৃত মূল্য বাহিৰে দেখিবা যে সেইটা কেতিয়ে গুণ ৰ মানে কেতিয়া হ'ব মানে সাত কোন ৰ দশ হাজাৰে অত ত' সাত ক'ি অঁ এক দশ হাজাৰে হাজাৰে ঘৰে সাত ৰৈছে যিহেতু হাজাৰে ঘৰে সাত ৰ স্থানীয় মান কেতিয়া হ'ব

ত' আনচৰ কম হ'ব এক হাজাৰ গুণ অধিক ৰজে সতাশী হাজাৰ পাঁচশ চৌত্ৰিশ সাতৰ স্থানীয় মূল্য প্ৰকৃত মূল্যৰ হাজাৰ গুণ অটে নেক্সট সাত নম্বৰ কোৱশ্চিন সতুৰি হাজাৰ সাতকু অংকৰে লেখিবা ত'লে সতুৰি হাজাৰ সাতকু অংক লেখিলে কণ হ'ব সতুৰি হাজাৰ जदि डायरेक्ट न लेखिपर तेज़े आम कौन करें कौन लेख्या एक दस शह हजार जदि अयत तो लक्ष्य निहत तो कर लिखीद था, था, दे था, था। कौन रही सतुरी हजार सात तालोले एक घर किए रही सात एक घर आम ସାତ ଲେଖିବା ଏଠି ଦଶ ଘର କିଛି ବି ଦେଇନି ଦଶ ଘର ପାଇଁ ଶୂନ ଶହକ ଘର ବି କିଛି ଦେଇନି ଶହକ ଘର ପାଇଁ ଶୂନ ଆଉ ସତୁରି ହଜାର ଦେଇଛି ତାହେଲେ ହଜାରେ ଘରେ କେତେ ରହିବ ସତୁରି ରହିବ ତାହେଲେ କେତେ ହେଲା ସତୁରି ହଜାର ସାତ ତ ଡାଇରେକ୍ଟ ଲେଖିବାର ଯଦି କିଛି ପ୍ରୋବ୍ଲେମ୍ ହେବ ସେଥିପାଇଁ କ'ଣ କରିବ ଏକ ଦଶ ଶହ ହଜାର ଅଇତ ଲକ୍ଷ ନିୟୁତ କରିକି ଫାଷ୍ଟ ଲେଖିଦେବ

ଯଦି ଆମର ମିଶାଣ ଫଳ ଦେଇଦେଇଛି ଆଉ ସଂଖ୍ୟାଟା କେତେ ତେର ଦେଇଛି କେତେ ଥର ପଚାରିଛି କେତେ ଥର ପଚାରିଛି ମାନେ କ'ଣ କେତେ ଥର ତାକୁ ମିଶାଇଲା ପରେ ଏକାନବେ ହେଇଛି ତାହେଲେ ଆମେ ସେଠି କ'ଣ କରିବା ହରଣ କରିବା ତାହେଲେ ଏକାନବେକୁ ତେରରେ ହେଲେ କେତେ ହେବ ତେର ତେର କଣିକି ଏକାନବେ ରହିଛି ତେର ସତା ଏକାନବେ ତା'ହେଲେ ଆମ ଆନ୍ସର କ'ଣ ହେବ ସାତ ଯେଉଁଟାକି ଅପସନ୍ ଏ କି ଠିକ୍ ଆନ୍ସର ଅଛି ତେରକୁ সাত থৰ মিছাইলে মিছা ন ফল একানবে হ'ব ত তেৰ তেৰ এমি মিছাবা অপেক্ষা যেতিকি থৰ থকি থৰ গুণি দিলে আমাৰ আনচৰ বা তো নেক্সট আহিছে পাঁচ অংক বিশিষ্ট কেতোটি সংখ্যা অঁ তো যে কোনো অংকিশিষ্ট সংখ্যা পচাৰি থাকে তেতিবাদ আমি কণ কৰিবা যোন অংকবিশিষ্ট সংখ্যা পচাৰি থাকে সেই অংকবিশিষ্ট বৃহতম সংখ্যাৰু তাৰ পূৰ্ববৰ্তী অংকিশিষ্ট বৃহত্তম সংখ্যা যদি আমি বিয়োগ কৰা ত'লে আমি জানিপাৰ কেতো সংখ্যা ৰ ताले तेल आमको क्वश्चिन्न दे विशिष्ट कतोटी संख्या रही आम कमी बाहर करवाचक विशिष्ट बृहतम संख्य रु चार विशिष्ट बृहतम संख्या कोयोग करने वियोग फल जी हे से संख्या रही है तो आम बाहर पांच अंक विशिष्ट बृहत्तम संख्या किए आ चार नारिअ विशिष्ट बृहतम संख्या एबे से चार्ट आमे पियोग फल बाह्र नरु नगले शून नरु नगले शून नरु नगले शून नरु नगले शून न तिहे न ओहैला केला नब्बे हजार बाहल नब्बे हजार नाम को अप्सन अलि अप्सन वान्ति अप्सन वान् हौँ करेक्ट आन्सर पाँच अङ्क विशिष्ट नब्बे हजार संख्या रहेछ समिति आमु जो अंक विशिष्ट संख्या पचाथ्यो आमे अंक विशिष्ट बृहत्तम संख्यु

चारु चारि गले शुण बामपटे शुण लेख्वानी त भाग शेष के आठ बाहल क्वश्चिन कन्सन फल कहाँद्वारा विभाज्य हो बार दावारा विभाज्य हे तारु आठ भेटद बा। रु आठ गले चार जति आम शे छ चार मिस तार ता द्वारा विभाज्य हे त अप्सन टा अप्सन एक चार

न घर तले एक घर दुई दशक घर न तहक तले सहक घर पनि सोन हजार केत दियानब्बे हजार तयानब्बे हजार को अप्सन टा बा? 92 हजार बयानब्बे अप्सन हबो तले अप्सन 2 हौ करेक्ट आन्सर थांदा तले थान् त পাখেৰে অইত লিখিকি নটা কু আৰু লিখি ন অইত হৈ যাই থাকে এইবাৰ বাৰ নম্বৰ কৈছে চাৰি অংক বিশিষ্ট মোট কেতোটি সংখ্যা ৰংক বিশিষ্ট কেতো সংখ্যা ৰ চাৰি অংক বিশিষ্ট বৃহত্তম সংখ্যাৰো তাৰ পূৰ্ববৰ্তী অংক মানে তিনি অংক বিশিষ্ট বৃহত্তম সংখ্যা বিয়োগ কৰা ত'লে আমাৰ যা বাহি পাৰিব যে চাৰি অংক বিশিষ্ট কেতোট সংখ্যা ৰচি তাৰ চাৰি অংক বিশিষ্ট বৃহত্তম সংখ্যা কি চাৰিটা ন तीन अंक विशिष्ट पृहत्तम संख्या तिनटा नसँग वियको फल बाह्र नरु नगले शून नरु नगले शून नरु गले शून न तिहे नलाम आन्सर बाहला 9000 9000 अछि नहजार अझै अप्सन तले अप्सन एक होछि करेक्ट आन्सर चारिङ्क विशिष्ट मोट 9000 टी संख्या रेक्सट क्वेसन तेह्र नम्बर 13 छोरी हजार तिनश

छस्तरी हजार तिन 3 सत छ स्थानीय मन प्रभेद हुन्छ पाँच हजार सातश सा। को अप्सन सि र अब थ्री र अहिले पाँच हजार सतशे सा। एटा करेक्ट आन्सर नेक्स्ट नेक्स्ट क्वेश्चन क्वेसन रहन ओ बयासी मध्योटी संख्या रह दर तपाईँ बयासी र पूर्व के একাশী একাশী ফেৰাণ বাৱন এক পানী একাশীৰে এঘাৰ এঘাৰু দুই গ'লে ন আঠৰু এক যায় সাত অাত গলে দুই অশ নহ'লে আগতে মেথড ক'ম কৰিব ডাইৰেক্ট বয়াশী ৰু বাৱন কু বিয়োগ কৰি দবা বয়াশী ফেৰাণ বাৱন দুই ৰূন আঠৰু পাঁচ গ'লে তিনি বয়শী ৰ আমি নবা ত'লে ফেৰাণ এক দছ ৰ এক গ'লে ন তিনি যায় দুই ৰছ ত'লে য'বি মেথড্ৰে ক'লে আমি বাহাৰ কৰি পাৰিবা অঁতিছ টি সংখ্যা আছে ত' অঁতি ক'ৰ অপশন চাৰিৰে অঁ ত' অপশন চাৰি হ'ল কৰেক আনচৰ এবাৰ পোন্ধৰ নম্বৰ কোৱশ্চিন দি পঁচিছ হাজাৰ তেয়শৰে আঠৰ স্থানীয় মূল্য প্ৰকৃত মূল্য মধ্য প্ৰভেদ কেতিয়া পঁচিছ হাজাৰ তেতিয়াই ফাৰ্ষ্ট আঠৰ স্থানীয় মূল্য বাৰ কৰিব আঠ কে দহ ত' আঠৰ স্থানীয় মূল্য কেতিয়া হ'ব ଅଶୀ ପ୍ରକୃତ ମୂଲ୍ୟର ମାନ ପ୍ରକୃତ ମୂଲ୍ୟ ସବୁବେଳେ ସେହି ସଂଖ୍ୟା ହେଇଥାଏ ତାମାନେ ଆଠ ପ୍ରଭେଦ ପଚାରୁଛି ପ୍ରଭେଦମାନେ କ'ଣ ଫେରାଣ ବା ବିୟୋଗ ଫଳ କେତେ ହେବ ଶୂନରୁ ଆଠ ଯିବନି ଏକ ଆସିଲା ଦଶ ଦଶରୁ ଆଠ ଗଲେ ଦୁଇ ଆଠରୁ ଏକ ଯାଇଛି ଆଉ ଏଠି କେତେ ରହିଛି ସାତ ରହିଛି ସାତ ତଳେ କିଛି ନାହିଁ ତାହେଲେ ସାତ ଓହ୍ଲାଇଲା ତାହେଲେ ପ୍ରଭେଦ କେତେ ବାହାରିଲା ବାସ୍ତରୀ ବାସ୍ତରୀ କେଉଁ ଅପସନ୍ରେ ଅଛି ଅପସନ୍ ଟୁରେ ଅଛି ତାହେଲେ ଅପସନ୍ ଟୁ ହେଉଛି କରେକ୍ଟ ଆନ୍ସର ଷୋହଳ ନମ୍ବର ଦେଇଛି କେଉଁ ସଂଖ୍ୟା ଚାଳିଶରୁ ଯେତେ ବେଶି ବାସ୍ତରୀରୁ ତାର ତିନି ଗୁଣ କମ୍ ତାହେଲେ ଆମର ସଂଖ୍ୟାଟି କେତେ ହେବ ତ ପ୍ରଥମେ ବାସ୍ତରୀକୁ ଚାଳିଶରୁ ବିୟୋଗ କରିବା ବାସ୍ତରୀ ଫେଡ଼ାଣ ଚାଳିଶ କେତେ ହେବ ଦୁଇରୁ ଶୂନ ଗଲେ ଦୁଇ ସାତରୁ ଚାରି ଗଲେ ତିନି ବତିଶ ସଂଖ୍ୟାଟି ମନେକର ସଂଖ୍ୟାଟି ଚାଳିଶ ଠାରୁ ଏକ ଗୁଣ ବେଶୀ ଯେତେ ବେଶୀ ଦେଇଛି ତ ଏକ ଗୁଣ ବେଶୀ ଆଉ ବାସ୍ତରୀଠାରୁ ତିନି ଗୁଣ କମ୍

ବତିଶକୁ ଚାରି ହେଲେ ଚାରି ଅଷ୍ଟ ବତିଶ ତା'ହେଲେ ସଂଖ୍ୟାଟି କେତେ ହେବ ଚାଳିଶ ଠାରୁ ଯେତେ ବେଶୀ ଦେଇଛି ତାହେଲେ ସଂଖ୍ୟା ଚାଳିଶ ମିଶାଣ ଆଠ ବାହାରିଲା ଅଠଚାଳିଶ ତାହେଲେ ଅପସନ୍ ତିନିଟା ହେଉଛି କରେକ୍ଟ ଆନ୍ସର ଅଠଚାଳିଶ ଚାଳିଶ ଠାରୁ ଯେତେ ବେଶି ବା ସ୍ତରୀରୁ ତାର ତିନି ଗୁଣ କମ୍ ତାପରେ ସତର ନମ୍ବର କୋଶ୍ଚିନ୍ ଦେଇଛି ଚାରି ହଜାର ନିକଟବର୍ତ୍ତୀ ଦଶଟି ସଂଖ୍ୟାର ଯୋଗଫଳ କେତେ ଚାଲିଲେ ଚାରି ହଜାର ନିକଟବର୍ତ୍ତୀ ଦଶଟି ସଂଖ୍ୟା ତାହେଲେ ଆମର ସଠିକ କ'ଣ ଅଛି ଚାରି ହଜାର ଗୁଣନ ଦଶ ତ ଦଶରେ ଗୁଣିଲେ କେତେ ହେଇଯିବ ଶୂନ ଶୂନ ଏକ ଶୂନ ଶୂନ ଏକ ଶୂନ ଶୂନ ଏକ ଶୂନ ଶୂନ ଏକ ଚଉକୁ ଚାରି ମିଶାଇଲେ କେତେ ବାହାରିବ ଶୂନ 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 ଚାରି ଓହ୍ଲାଇଲା ତାହେଲେ କେତେ ବାହାରିଲା ଚାଳିଶ ହଜାର ତ ଏଠି ଆମେ ଡାଇରେକ୍ଟ ବ୍ୟବହାର କରିପାରିବା

କେଉଁ ସଂଖ୍ୟାକୁ ବାର ଦ୍ୱାରା ଭାଗ କଲେ ଭାଗ ଫଳ ପଚିଶ ଓ ଭାଗଶେଷ ଆଠ ରହିବ ତାହେଲେ ବାର ଦ୍ୱାରା ଭାଗ କରାହେବ ତାମାନେ ଭାଜକ ଏଠି କେତେ ବାର ତାହେଲେ ଆମକୁ ଭାଜକ ଦେଇଛି ଭାଗଫଳ ଦେଇଛି ଆଉ ଭାଗ ଶେଷ ଦେଇଛି ଆମେ ଭାଜ୍ୟ ବାହାର କରିବା ଭାଜ୍ୟ ବାହାର କରିବାର ଫର୍ମୁଲା କ'ଣ ଭାଜକ ଗୁଣନ ଭାଗଫଳ ମିଶାଣ ଭାଗ ଶେଷ ତାହେଲେ ଭାଜକ ଆମର କେତେ ବାର ଗୁଣନ ଭାଗଫଳ ଭାଗଫଳ ହେଉଛି ପଚିଶ মিছা ভাগ শেষ ভাগশেষ হ'ল আঠ ত' প্ৰথমে পঁচিছ কু বাৰ গুণিবা তাৰপৰা আঠ মিছা ত'লে পঁচিছ কু বাৰ গুণিলে কেতিয়া হ'ব বাৰপঞ্চ ষাঠি শূন্য খেলা ছুণ চবিছ তিশ তিনিশ মিছা আঠ তাৰ আচৰ হ'ল তিনিশ আঠ যদি আমি তিনিশ আঠ কু বাৰ তৰ ভাগে ভাগ ফল পঁচিছ অ ভাগশেষ আঠ ৰহব এটা ক' অপশনৰে ৰচিছে অপচন ওৱানে ৰচি তিনিশ আঠ নেক্সট কোচ্চন ৰ কৌশি স্বাভাৱিক সংখ্যা এন পাই এতিমধ্য কেওটি সত্য ত'লে এন পাই কেক হ'ব এন গ্ৰেটৰ দেন জিৰ' কাই স্বাভাৱিক সংখ্যাগ গুড়িক সবুবাৰে ধনাতক হ'ব ত'লে এনটে জিৰ' ঠাৰু বড় হৈ দৰকাৰ তাৰপৰা পচাৰি পাঁচ অংক বিশিষ্ট বৃহত্তম সংখ্যা আৰু চাৰি অংক বিশিষ্ট বৃহত্তম সংখ্যাৰ যোগ ফল কেতে ত'লে পাঁচ অংক বিশিষ্ট বৃহত্তম সংখ্যা কেতে পাঁচটা ন ଆଉ ଚାରିଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଚାରିଟା ନଅ ତାଙ୍କର ଯୋଗଫଳ ପଇସା ଅଛି ମାନେ ଆମେ ତାକୁ ମିଶାଣ କରିବା ନଅରେ ନ ମିଶିଲେ ଅଠର ଆଠ ହେଲା ଏକ ନଅ ଅଠର ଏକ ଉଣେଇଶ ନଅଣ ହେଲା ଏକ ନ ନଅ ଅଠର ଏକ ଉଣେଇଶ ନରଖିଲା ଏକ ନଅରେ ନଅ ମିଶିଲେ ଅଠର ଅଠର ଏକେ ମିଶିଲେ ଉଣେଇଶ ନରଖିନେଲା ଏକ ନଅରେ ଏକ ମିଶିଲେ ଦଶ ତାହେଲେ ଆମର ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା

চাৰিটি অংক ব্যৱহাৰ কৰকি আমি পাঁচ অংক বিশিষ্ট ক্ষুদ্ৰতম সংখ্যা লিখিবা আমাক চাৰিটা অংকি কিন্তু পচাৰি পাঁচ অংক বিশিষ্ট ক্ষুদ্ৰতম সংখ্যা ত' সেইপাই আও গোটেই অংক আমি যে কোনো অংক দুই থৰ ব্যৱহাৰ কৰি পাৰিবা তো ক্ষুদ্ৰতম সংখ্যা পচাৰি ত'লে চাৰি পাঁচ শূন্য তিনি ভিতৰত সবুঠাৰ সান সংখ্যা শূন্য কিন্তু বাম পটে শূন্য ৰৈ পাৰিব নাই ত'লে তাৰ ঠাৰু আছে বড়কিয়ে ৰৈছে তিনি ত'লে তিনি तीन ठू साल शून्य आम शून्य थर व्यवहार करदे जेहेत तो छोट संख्या पचार बड़ रही चार चार ठूँ बड़ रही पाँच तेमर केजार पैंचाशा कोसशन रही अपसन टू रे रहीशन टू हूँ करेक्ट आसर जदि को पचार था पांच अंक विशिष्ट बृहत्तम संख्या टी के तह सब बड़ अंक किए पाँच आम को ती थर लिखे তাৰপৰা ৰ গোটেই থৰ তাৰ তিনি তিনি ঠান হ'ল শুন যদি বৃহত্তম সংখ্যা পচাই থাকে ত' থাকে পঞ্চাৱন হাজাৰ চাৰিশ তিৰিছ নেক্সট কোচ্চনাই দুই অংক বিশিষ্ট বৃহত্তম অবিভাজ্য সংখ্যা টি ক' এই আমি অপশন কুইকি চেক কৰিব ত' ফাৰ্ষ্ট ৰৈ ন তিনি মিছিলে বাৰ ত' এই কণ হ'ব তিনিদৰ ভাগ হৈ পাৰিব

तले आम आन्सर कहाँ अप्सन टू, नाइन सतानब्बे नेक्स्ट तेइस नम्बर क्वेश्चिन् केही सात द्वारा भाग कले कि भाग शेष रहे जो संख्या सातद्वारा विभाज नुहेँस भाग शेष रहे अप्सन देखि फास्ट पैँतिस रहि पैँतिस सत पञ्चा पैँतिस त भागेस केते शून्य अठैस चौक अठैस भागशेष शून्य कि कन् भागेस

ତ ଯୋଗଫଳ କେତେ ବତିଶ ସାନ ସଂଖ୍ୟା ବଡ଼ ସଂଖ୍ୟାର ଅଧାରୁ ଦୁଇ ବେଶୀ ତାହେଲେ କ'ଣ କରାହେବ ବତିଶ ଫେଡ଼ଣ ଦୁଇ ବତିଶରୁ ଦୁଇ ଗଲେ ତିରିଶ ଯଦି ସଂଖ୍ୟାଟି ଏକ ସାନ ସଂଖ୍ୟାଟି ଏକ ଗୁଣ ହୁଏ ତାହେଲେ ବଡ଼ ସଂଖ୍ୟାଟି କ'ଣ ହେଇଯିବ ଦୁଇ ଗୁଣ ହେଇଯିବ ତାହେଲେ ମିଶିକି କେତେ ହେଲା ତିନି ଗୁଣ ତାହେଲେ ତିରିଶ ହରଣ ତିନି ତିରିଶକୁ ତିନିରେ ହରିଲେ ଦଶ ତ ସଂଖ୍ୟାଟି କ'ଣ ରହିଛି ସାନ ସଂଖ୍ୟା ହେଉଛି ବଡ଼ ସଂଖ୍ୟାର ଅଧରୁ ଦୁଇ ବେଶୀ ତାହେଲେ ସାନ ସଂଖ୍ୟାଟା କେତେ ହେବ ଦଶ ମିଶାଣ ଦୁଇ ବାର ଏଇଟା ହେଉଛି ସାନ ସଂଖ୍ୟା ବଡ଼ ସଂଖ୍ୟା କ'ଣ ଦେଇଥିଲା ତାର ଅଧରୁ ଦୁଇ ଅଧିକ ଥିଲା ତା'ହେଲେ ସଂଖ୍ୟାଟା ଯଦି ଦଶ ଆମେ ନେବା ତାହେଲେ ବଡ଼ ସଂଖ୍ୟା କ'ଣ ହେବ ଦଶ ଗୁଣନ ଦୁଇ ଦଶକୁ ଦୁଇରେ କହୁଥିଲି କୋଡ଼ିଏ ତାହେଲେ ସାନ ସଂଖ୍ୟା ହେଉଛି ବାର ବଡ଼ ସଂଖ୍ୟା ହେଉଛି किडिए त अप्सन थ्री हौ करेक्ट आन्सर नेक्स्ट पचिस नम्बर क्वेन चार अंक विशिष्ट सबैठु सान संख्या पाँच अंक विशिष्ट सबुठु बड संख्या मध्य अन्तर केते अंक विशिष्ट सबुठु सान संख्या पाँच अंक विशिष्ट सबुठु बड संख्या बाह्र त जना जनापडु पाँच अंक विशिष्ट बड संख्याटे हिँ बडियो अंक विशिष्ट बड संख्या कि पाँच न

ନଅରୁ ଶୂନ ଗଲେ ନଅ ନଅରୁ ଏକ ଗଲେ ଆଠ ନଅ ତଳେ କିଛି ନାହିଁ ସେଥିପାଇଁ ନଅ ଓହ୍ଲେଇବ ତାହେଲେ ଆନ୍ସର କେତେ ବାହାରିଲା ଅଠାନବେ ହଜାର ନଅଶହ ଅନେଶ୍ୱତ ତାହେଲେ ଆମର କେଉଁ ଅପସନ୍ଟା ହେବ ଅପସନ୍ ଏକ ଅଠାନବେ ହଜାର ନଅଶହ ଅନେଶ୍ୱତ ଯଦି ଆମେ ଚାରି ଅଙ୍କ ବିଶିଷ୍ଟ ସବୁଠାରୁ ସାନ ସଂଖ୍ୟା ଓ ପାଞ୍ଚ ଅଙ୍କ ବିଶିଷ୍ଟ ସବୁଠାରୁ ବଡ଼ ସଂଖ୍ୟା ମଧ୍ୟରେ ଅନ୍ତର୍ବହାର କରିବା ତା'ହେଲେ ଅନ୍ତରଫଳ କେତେ ହେବ ଅଠାନବେ ହଜାର ନଅଶହ ଅନେଶତ ନେକ୍ସଟ ଛବିଶ ନମ୍ବର ଦେଇଛି ଆଠ ଲକ୍ଷ ପଞ୍ଚସ୍ତରୀ ହଜାର ଛଅଶହ କୋଡ଼ିଏରେ ସାତ ଓ ଛଅ ମଧ୍ୟରେ ପ୍ରଭେଦ କେତେ ତାହେଲେ ଆଠ ଲକ୍ଷ ପଞ୍ଚସ୍ତରୀ ହଜାର ଛଅଶହ କୋଡ଼ିଏ ସେଥିରେ ସାତ ଆଉ ଛଅର ପ୍ରଭେଦ ପଚାରିଛି ତାହେଲେ ସାତର ସ୍ଥାନୀୟ ମାନେ କେତେ ସାତର ସ୍ଥାନୀୟ ମାନ ମାନେ ସାତ କେଉଁ ସ୍ଥାନରେ ଅଛି ଏକ ଦଶ ଶହ ହଜାର ଅଇତ ସାତ ଅଇତ

ত'লে অপশন ফ'ৰ হেৰি কৰেক্ট আনচৰ নেক্সট সতৈছ নম্বৰ কোচ্চন দি অশ হাজাৰ পাঁচশ ছয়শীৰে আঠৰ স্থানীয় মান দ্বৰ গুণফল কেতিয়া ত'লে আঠৰ স্থানীয় মান দু আঠ ৰ এক দশশ হাজাৰ হয়ত ত' গোটেই ক'ৰ ৰক শাৰ গোটেই আঠ হাজাৰ অঁ

କରେକ୍ଟ ଆନ୍ସର୍ ଦଶ ଓ ତିରିଶ ମଧ୍ୟରେ ରହିଥିବା ଏକମାତ୍ର ପରିପୂର୍ଣ୍ଣ ସଂଖ୍ୟାଟି କିଏ ତ ଆମେ ପ୍ରଥମେ ଅଠେଇଶର ଗୁଣନୀୟଙ୍କ ବାହାର କରିବା ଅଠେଇଶର ଗୁଣନୀୟଙ୍କ କିଏ ଏକ ଦୁଇ ଚାରି ସାତ ଚଉଦ ଆଉ ଅଠେଇଶ ଏବେ ସେମାନଙ୍କୁ ଆମେ ମିଶାଣ କରିବା ଏକ ମିଶାଣ ଦୁଇ ମିଶାଣ ଚାରି ମିଶାଣ ସାତ ମିଶାଣ ଚଉଦ ମିଶାଣ ଅଠେଇଶ ଯୋଗ କଲେ ଯୋଗଫଳ କେତେ ବାହାରିବ छपन छपन को में ताले जी आम देखा तो दुई को अठाईस गुणल छपन बाहर तेल अठाईटा ही एकम्र परिपूर्ण संख्या तेल आमर आंसर ऑप्शन थ्री एवं अंत्रीस नंबर क्वेश्चन देखा एक और शून्य को व्यवहार कर गठित चार अंक विशिष्ट बृहतम संख्य तेल आम को दुईट अंक दे आम कौन लिखा चार अंक विशिष्ट बृहत्तम संख्या लिखा तो बृहतम संख्या लिखापी आम सब बड़ संख्या हूँ एक तापर शून अच्छी शून तो रही कहना रहा तार भैल्यू कि भी रही आम लिखा एक एक आ गए शून क्या शून को भी व्यवहार करने दरकार तो लास्ट में गोटाए अंक शून रहा तेल आमर के एक हजार शहे दस ये संख्या कौटे अच्छे अप्सन टू रही अपसन टू हूँ करेक्ट आंसर एस नंबर देखा ଚାରୋଟି କ୍ରମିକ ସଂଖ୍ୟାର ଯୋଗଫଳ ହେଉଛି ଅଠସ୍ତରୀ ତାହେଲେ ପ୍ରଥମ ଓ ଚତୁର୍ଥ ସଂଖ୍ୟାର ଯୋଗଫଳ କେତେ ଯେହେତୁ ଚାରୋଟି କ୍ରମିକ ସଂଖ୍ୟା ଦେଇଛି ତ ଚାରୋଟି କ୍ରମିକ ସଂଖ୍ୟାର ପ୍ରଥମ ଆଉ ଚତୁର୍ଥ ସଂଖ୍ୟାର ଯୋଗଫଳ ଯେତିକି ହେବ ଦ୍ୱିତୀୟ ଆଉ ତୃତୀୟ ସଂଖ୍ୟାର ଯୋଗଫଳ ମଧ୍ୟ ସେତିକି ହେବ ତାମାନେ ଯୋଗଫଳ ଯଦି ଅଠସ୍ତରୀ ଅଛି ତାକୁ ଆମେ ଦୁଇରେ ଭାଗ କରିଦେବା ସମାନ ସମାନ ହେଇଯିବ ପ୍ରଥମ ଆଉ ଚତୁର୍ଥର ଯୋଗଫଳ ଯେତିକି